ສະບາຍດີ, ມື້ນີ້ມາຈາກບໍລິສັດເອເວີເຣສລາວ ມາຕິດຕາມການຮັກສາຢາງໜ້າຕາຍຂອງອ້າຍຕ່າຍເປັນຄັ້ງທີສາມ. ມາເບິ່ງກັນເລີຍວ່າມັນຊິມີຜົນແຕກຕ່າງຫຍັງຫຼາຍບໍ່. ແຕ່ກ່ອນແມ່ນນ້ຳຢາງນີ້ບໍ່ອອກເລີຍ ຄິດ ເຫັນບໍ່? ຮູນ້ຳຢາງນີ້ໄດ້ແລ້ວ. ເທື່ອນີ້ເປັນເທື່ອທີສາມ ເທື່ອທີສີ່ຕ້ອງແມ່ນໄລ່ຕາມມີດເລີຍ. ອີກບັດໜຶ່ງ ໄລ່ໆ ຈັ່ງຊີ້ ຈັ່ງແນວນີ້ໄດ້ແລ້ວບໍ່? ແນວນີ້ຊິ ເຫັນເລີ່ມແລ້ວເນາະ. ມັນກໍເປັນ ເພາະວ່າຈາກທຳອິດທີ່ມາກຣີດນີ້ ໂອ້ ປານບໍ່ແມ່ນເປືອກຢາງ ກຣີດບໍ່ມີນ້ຳຢາງອອກມາເລີຍ. ອັນນີ້ເລີ່ມອອກມາແລ້ວ ເລີ່ມໄຫຼແລ້ວ ຈັກໜ້ອຍມັນກໍໄຫຼເດ້ ເພາະວ່າຮູນ້ຳຢາງນີ້ມັນຊິອອກຫຼາຍຢູ່ ເພາະວ່າມັນມີຮູນ້ຳຢາງຫຼາຍ. ມີແຕ່ເຫຼືອຈາກທີ່ວ່າບຳລຸງໃຫ້ມັນອອກຫຼາຍຂຶ້ນ ເພາະວ່າມັນມີຮູນ້ຳຢາງຫຼາຍ ໄຫຼແລ້ວ. ອອກມາເຖີດນ້ຳຕາ ຖ້າຢາກຈະໄຫຼ ກລັ້ນໄວ້ທຳໄມ ໃນເມື່ອມັນທໍລະມານ ປ່ອຍອອກມາເຖີດ ດັ່ງທີ່ເຈົ້າຕ້ອງການ. ແລ້ວ ເຫັນບໍ່? ຕົວນັ້ນແຮງ ຕົວນີ້ໃຫ້ຈັກເປີເຊັນລະອ້າຍ? ຈາກທີ່ເທື່ອທຳອິດແມ່ນມີແຕ່ສູນເນາະ ຂຶ້ນມາປະມານນີ້ໄດ້ຈັກເປີເຊັນລະ? ໃກ້ເຄິ່ງແລ້ວເນາະ. ເທື່ອທີສອງ 80% ແລ້ວນີ້ 80 ແລ້ວເນາະ. ຕົວນັ້ນເອີ້ນວ່າ 95 ແລ້ວ 100 ແລ້ວລະ. ຕົວນັ້ນຍ່ອຍດີຂະໜາດ ຕົວນັ້ນຍ່ອຍດີກວ່າ. ຂອບໃຈເດີທີ່ມາເຮັດໃຫ້ເພີ້ ຄິດວ່າເຮົາເປັນຄົນສຳຄັນ ແຕ່ຄວາມຈິງມັນກໍພໍສ່ຳນັ້ນ ເຮົາກໍແຄ່ຄົນທົ່ວໄປ ຄຸຍຈົບກໍລົບຖິ້ມ ເຂົາບໍ່ໄດ້ເສຍດາຍ ເຮົາກໍເກັບເອົາມາປື້ມ ອ່ານໄປຍິ້ມໄປ ຂອບໃຈເດີທີ່ເຮັດໃຫ້ເຮົານັ່ງໄຫ້ ໂດຍທີ່ໂຕບໍ່ໄດ້ຄິດຫຍັງ.